ມື້ນີ້ເປັນວັນສິນໃຫຍ່ເນາະທຸກຄົນ ກະເລີຍໄດ້ພາກັນໄປວຽນທຽນເນາະ ທີ່ວັດໜອງຈອກນັ້ນເອງເນາະທຸກຄົນ ກະເລີຍໄດ້ບູຊາເອົາດອກໄມ້ໄປວຽນທຽນກັນເນາະ. ອັນນີ້ກະເລີຍໄດ້ເກັບພາບບັນຍາກາດຕອນໄປວຽນທຽນ ຄົນຫຼາຍຫຼາຍເລີຍທຸກຄົນເອີຍ ຫຼາຍອີ່ຫຼີເນາະ. ງານເພິ່ນກະງານໃຫຍ່ຢູ່ ແຕ່ວ່າມື້ນີ້ເປັນວັນສິນວັນພະແດ່ ກະເລີຍແບບວ່າຄົນກະມາວຽນຖອກວຽນທຽນ ມາເຮັດບຸນກິນສິນກິນທານເນາະ ຖ້າບ້ານເຮົາກະໄດ້. ນີ້ເນາະ ເຮົາກະຫຼັງຈາກວຽນຄົບສາມຮອບແລ້ວ ກະເລີຍໄດ້ມາຂໍພອນເນາະທຸກຄົນ. ນີ້ເນາະ ໄຫວ້ພະຂໍພອນ ກັບມື້ນີ້ເປັນມື້ດີນຳເລີຍທຸກຄົນ ມື້ແບບວ່າຂໍໂຊກຂໍລາບ ຫຼືວ່າຂໍພອນ ຂໍສິ່ງໃດທີ່ແບບວ່າດີເນາະທຸກຄົນ ກະຂໍເອົາແມ່ທຸກຄົນ. ນີ້ເນາະ ເຮົາກະໄດ້ມາແປະແຜ່ນທອງເນາະ ທີ່ພະພຸດທະຮູບ ແລ້ວເຮົາກະ ຫຼັງຈາກນັ້ນກະເລີຍພາກັນຍ່າງເລາະ ເພິ່ນກະເບິ່ງ ສ່ວນເຮົາກະຊວນເພິ່ນໄປຍ່າງຕົງນັ້ນຕົງນີ້ ອ້າວ ວ່າຊັ້ນ ໄປທາງໃດ ຄົນຫຼາຍຫຼາຍແຮງເລີຍທຸກຄົນເອີຍ. ຂອງຢູ່ຂອງກິນນີ້ບໍ່ໃຫ້ເວົ້າ ເຮົາກະມື້ນີ້ກະໄດ້ເປັນຫອຍທອດ ແລ້ວກະຕັກກະແຕນທອດເດີທຸກຄົນ ແຊບແຊບແມ່ ກິນໝົດແລ້ວແມ່ທຸກຄົນ ກະເລີຍບໍ່ໄດ້ອັນນັ້ນເນາະ. ບັນຍາກາດ